Everyone, welcome back to my channel. I hope ତମେମାନେ ସବୁ ଠିକ୍ ଠାକ୍ ଥିବ ଫ୍ରେଣ୍ଡ। ମୁଇଁ ବି ଭଲ୍ ଅଛେଁ ନା ଫ୍ରେଣ୍ଡ। ତ ଭିଡିଓ ଷ୍ଟାର୍ଟ କରବାର ପୂର୍ବରୁ ଗୁଟେ କଥା କହୁଛେ, ମୋର୍ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଆରୁ ଇ ମୋର୍ ଭିଡିଓ ଭଲ୍ ଲାଗିଲେ ଭିଡିଓ ଗୁଟେ ଲାଇକ୍ କରବ, ସେୟାର କରବ ଏଣ୍ଡ କମେଣ୍ଟ କରବ। ତ ଫ୍ରେଣ୍ଡ, ଦେଖ ଏଇଟା ଦେଖି ଆର୍ ମୁଇଁ ଯାଉଛୁ। ମେଘ ବି ଢାଙ୍କି ଆଣିଛେ, ବର୍ଷା ବି ହେବା ନା ଭଲ୍ ଲାଗୁଛେ। ତ ଗାଇଜ୍, ଦେଖ, ଇଟା ଦେଖ। ତ ବାପା ମାନେ ଇଟା ଖଲା ଲୋକ ଆଇଛନ୍ ଯେ ମୁଇଁ ଇଟା ଛତ୍ରପତି ଶିବାଜୀ ନିକିନି ଯାଉଛେ। ଛତ୍ରପତି ଶିବାଜୀ। ଛତା ନି ଦଉଛେ ବହୁତ ଖଲା ଲୋକକେ। ଆରୁ ମୁଇଁ ଆମର୍ ସଡ଼କ ଯୋଜନା, ପ୍ରଧାନମନ୍ତ୍ରୀ ସଡ଼କ ଯୋଜନା ଟିକେ ଦେଖୁଛେ। ଦେଖ ଗାଇଜ୍, ଆମର୍ ରାସ୍ତାଘାଟ ଦେଖ, ବର୍ଷା କରି କେନ୍ତା ଅପତ୍ରା ହେଇଯାଇଛେ। ଦେଖୁଛ ତ, ତମେ ଦେଖି ପାରୁଥିବ କେନ୍ତା ପୁରା କଂକ୍ରିଟ ରାସ୍ତା। ଭଲସେ ଆ ରେ ଭାଇ, ଭଲସେ ଆ। ତ ଫ୍ରେଣ୍ଡ, ଦେଖିପାରୁଥିବ ଆମର୍ ରାସ୍ତାଘାଟର ଅବସ୍ଥା ବର୍ଷା ମାସେ। ଏଟା ହେଲା ଆମର୍ ଖେତ୍ ଆଡ଼େ, ମାନେ ଆମର୍ ଖଲାକେ ଆଇବା ରାସ୍ତା। ଏ ସାଇଡ୍ ସାଇଡ୍ ତରା ତରା ଚାଲ। ଗୁଲୁ ଗୁଲା, ଗୁଲୁ ଗୁଲା ଲୋ ମା। ଦେଖୁଛ ତ? ଇ ଭଲସେ ଚାଲ। ଗୋଡ଼ ଲଟକି ଯାଉଛେ, ଚପଲ ଲଟକି ଯିବା କାଦୁନେ ରେ ଭାଇ। ଭଲସେ ଚାଲ, କଲେଜ। ହଁ, ତରା ତରା। ଏ ମା, ତୁ କେନ୍ତା କରି ଯିବୁ ଗୋ? କାଦୋ ହେଲେ ବି ଗୋଡ଼େ ଧୋଇ ଦେବୁ ନା ହେ ଲଖେ। ଏବେ ଆସମୁ ଯେ ବନ୍ଧ ବାଟେ, ଏ ବନ୍ଧେ ନେ ଧୋଇ ଦେବୁ ନା। ଇ ପା ପଥର ବୋଲି କରି ମାରି ଦେଲି, କାଦୋ ପେଚ କରୁଛି। ଏ ଭଗବାନ। ଓ, କି ଦୁଃଖ ଲୋ ଭଗବାନ। ସେଡୁ ତୁଇ କେଁ କରି ଆସିଛୁ ରେ? ଏ ଦେଖିଆ, ସେଡୁ ବି ଦେଇ ଆସିଛି, ଦେଖନୁ। ସେଡୁ। ଆ, ମୁଇଁ ନି ଧରଲାର କେଟା ବି। କେଟା ଚାବଲା କିରେ? ସେଡୁ, ଆପରି ହଉଛି, କେଟା ଚାବଲା। ସେଡୁ କାଦୋ ମାଡ଼ିଛି, ମାଡ଼ିଛି, ଏଠି ତାର ଗୁଡ଼ି ବି କାଦୋ ମାନେ ହେଇଛି। ଦେଖ ଫ୍ରେଣ୍ଡ, ଇଟା ଆମର୍ ସେଡୁ, ଆମର୍ ପଛ୍ ପଛ୍ ଧାଇଁ ହେଇଛେ। ମୁଇଁ ତମମାନକେ କହୁଥିଲି ନା, ଯାଇ ଗଲେ ସେନେ ଆଇସି ବୋଲି, ତମର୍ ପଛ୍ ପଛ୍ ଧାଇଁ ହେଇଛେ ନା, କାଇଁ ଯାଉଛତ ନା ବୋଲିକିନା। ତମକେ ଦେଖାବି ଭିଡିଓ ନେ। ହାଏ। ହେଲୋ ଏଭ୍ରିୱାନ୍, ବତେ। କେନ୍ତା ଅଛେ ସବେ ବଲ୍? କେନ୍ତା ଅଛେ? ସବସ୍କ୍ରାଇବ୍ କରିଦେବ ବଲ୍। ସବସ୍କ୍ରାଇବ୍ କରିଦେବ। ବର୍ଷା ଟିକେ ଟିକେ ହଉଛି ନା ଗାଇଜ୍। ଦେଖ, ମେଘ ପୁରା ଢାଙ୍କି ଆନଲା ନା, ଆଉ ବର୍ଷା ବି ଟିକେ ଟିକେ ହଉଛି ନା। ଲାଗୁଛେ ବଡ଼ ବଡ଼ ବାତ୍ୟା କି ମରୁଡ଼ି, ମରୁଡ଼ି ସବୁ ବାତ୍ୟା କି ଝଡ଼ ତୁଫାନ ହେବାର ପରି ଲାଗୁଛେ। ମାନେ ଦେଖୁଛ ତ, ପୁରା ଅନ୍ଧାର, ଅନ୍ଧାର ବେଲେ ଅନ୍ଧାର କରିଦେଲା ନା ବୁଆ। ଗାଇଜ୍, ଦେଖ ଫ୍ରେଣ୍ଡ, ଇଟା ଆଜି ଆମେ ଆସୁଛୁ ଆମର ଖଲା ଆଡ଼େ ବୁଲି। ମାନେ ତମେ ବିଲିଭ୍ ନି କର, ସନ୍ଧ୍ୟାର 5 ବାଜିଲା ନା, ଖରା ଦେଖ କେତେ ହଉଛି, ମାନେ ସନ୍ଧ୍ୟାର ଖରା ବୋଲେ ତ। ଆରୁ ଦେଖ, ମୋର୍ ସାଙ୍ଗେ ଆଇଛନ୍ ଆମର ଗୁଲୁ ମୁଲୁ ଟୁରୁ ମୁଲୁ ମାନେ ସବୁ ଧାଇଁ ଆଇଛନ୍। ଆରୁ କିନି, 2 ଦିନ ତଲେ ମୁଇଁ ଏ ଖଲା ଆଡ଼େ ବୁଲି ଆସିଥିନୁ ଆର୍ ଭିଡିଓ ଟିକେ ସୁଟ୍ କରିଥିଲି। ତ ଏଦେ ଦେଖିଉ ଆର୍ ମୁଇଁ ଆସିଥିନୁ, ଏଦେ ଦେଖିଉ ଆର୍ ମୁଇଁ ଆସିଥିନୁ। ତ ସେଦିନ ବର୍ଷା ହେଲା ତ ଆମେ ଭିଡିଓକେ ଅଧାନୁ ଷ୍ଟପ୍ କରିଦେଇଥିନୁ। ତ ପୁରା ଟିକେ ବାକି ନା 2-3 ମିନିଟ୍ ହେଇଛେ, ତ ମୁଇଁ ସେ ଭିଡିଓକେ ଅପଲୋଡ଼ ବି ନି କରବା। ତ ଭାବଲି କି ଆଜି ଭିଡିଓ ମାନେ ସେଟା ଟିକେ ଥିଲା ଯେ ଆଜି ଟିକେ କରିକିନା କମ୍ପ୍ଲିଟ୍ କରିଦେବି ବୋଲି। ତ ଗାଇଜ୍, ଇଏ ଦେଖ, ସୁକୁଡ଼ି ନାନୀ ସେଣ୍ଟର ଯାଇଥିଲା। ସେଣ୍ଟର ନି ଯାଇଥି, ସେଣ୍ଟର ଖୁବ୍ ଦୂର୍ କେନ୍ତା ଯେ ସେଣ୍ଟର ନି ଯହନ୍ ନାଇଁ ମାନେ। ତ ସେମାନେ କିରିମିର ଓଷୋ ଖାଇ ଯାଇଥିଲେ। ବଡ଼େ କେ ହେଲା କାଟୁଟେ। କିରିମିର ଓଷୋ ଖାଇ ଯାଇଥିଲେ କେନ୍ତା। ନମ୍ ଆଜି କେନ୍ତା କି ଯାଇଥିଲ? ସେଣ୍ଟର। ସେଣ୍ଟର ନେ ଡ୍ରେସ୍ ଦିଆ ହେଲା। ଦେଖ, ସେଣ୍ଟର ନେ ଡ୍ରେସ୍ ଦିଆଯାଇଛେ ଇମାନକେ। ଆରୁ କିନି ଇମାନେ ହେଲା ସେଣ୍ଟର ତ ପାଠ ପଢ଼ି ନି ଯହନ୍ ବୋଲେ ବେଶୀ ଦୂର୍ ହେନ୍ତା ଆମର୍ ପଡ଼ାରୁ। ଏଟା ଆମ ରାସ୍ତାଘାଟ କଥା ବି ଜାନିଥିବ ଯେ ଇମାନେ ଖାଲି ସେ କାଣା ଇଞ୍ଜେକ୍ସନ୍, ତାପରେ ପୋଲିଓ ଏମିତି ଟାବଲେଟ୍ ଏଟା ମାନେ ଦିଆ ହେଲା ବେଲେ ଫୋନ୍ କରସନ୍ ଯେ ଯାଏସନ୍ ନି ମାନେ। ଆରୁ କିନି ଇମାନେ ଆଜି ଗଲେ, ଖାଇକିନା ବି ଆସଲେ। କାଣା ଖାଇଲ? କାଣା ଖାଇକରି ଆଇଲ କୁହ? ଅଣ୍ଡା। ଆରୁ? ଭାତ। ଦେଖ, ଇମାନର୍ ଲାଗି କେନ୍ତା, ଏନ୍ତା ଡବା ନାଇଁ ଏଟା, ଇମାନର୍ ଲାଗି ଯେନ୍, ଏଟା କିଟମିଟ୍ ଟା, ଏନ୍ତି ଔଷଧ ଥିଲା ଏନ୍ତି ଡବା ନେ। ଆରୁ ଆମକେ ବି ଦିଆଯାଇଛେ, ଆମକେ ଟାବଲେଟ୍ ପଠେଇ ଦେଇଛନ୍ ବୋଲେ ତ, ଆମର୍ ଦୁଇ କେ ଟାବଲେଟ୍ ପଠେଇ ଦେଇଛନ୍। ଆରୁ କେନ୍ତା ଲାଗଲା ଇ ଔଷଧ ଖେଲୁ ଯେ? ଭଲ୍ ଲାଗଲା। ପିତା ଲାଗଲା କେଁ? ପିତା ଲାଗ୍ସି କେଁ? ତେଲ୍ ତେଲ୍ ଲାଗିଥିବା। ନି କେନ୍ତା ଲାଗିଥିବା ଯେ ବୋଲ, ତମେ ବି ନି ଜାନୁ। ଆରୁ ଇମାନେ କେନ୍ତା ନି କହନା କେତେ କଷ୍ଟ, କେତେ ଦୂର୍ ଚାଲି ଯିବାଟା, 2 କିଲୋମିଟର ବି ହେଇଯିବା ଯେନ୍ତା ଯେ କିନ୍ଦ୍ରି କିନ୍ଦ୍ରି ଯିବାଟା ଯେ। ହେଥିର୍ ଲାଗି କାଇଁ ମାନେ ନି ଯାଉନ୍ ଖାସ୍ କରି। ମାନେ ତମେ ଭାବ ନା କେତେ ଗୁଲଗୁଲା ଯେ ମାନେ ସେଣ୍ଟର ଯିବା ଲାଗି ସେଣ୍ଟର ବି ମାନେ ଯାଇ ନି ପାରବାର୍। କାଟି ଦେଇଛେ ଭାଇ ଆଜି ନଖ। ତ ଗାଇଜ୍, ମାନେ ହେଲା ଗୁଡୁ କାନ୍ଦଲା ଯେ ନିବି ଆରୁ ଦେଖିକିନା ଆନି ଯାଇଛନ୍। କେନ୍ତା ହେଲା ଫୁଲେ ହେଲା ମକେ ନି ନେଲ ବେଲା ଆରୁ ଆସିଛି ଆର୍ ଫୁଲେଇକିନା ବସିଛି ଯେ ମୁଇଁ ଟିକେ ଦେଖସି ହେମାନକେ। तो आज का व्यू देखो, ଖରା ଦଉଛି, ଖରା। ମେଢା। ମେଣ୍ଢା, କେନ୍ ଲୋକ୍ ମେଣ୍ଢା ଅଛି? ମାଇ, କେନ୍ ଲୋକ୍ ଅଛି? ହେଇଦେ। ଚାଲ ଦେଖମା ଆମର କପା ମାନେ କେଡ଼େ କେଡ଼େ ହେଲାନା, ଚାଲ ମୁଇଁ ତମମାନକେ ଦେଖାମି। ଆଉ ଆମର ଖଲାର ଘର ଦେଖ, ଛୋଟଟା। ତ ଚାଲ ଗାଇସ୍, ଦେଖାମି ମୁଇଁ ତମମାନକେ ଆମର କପା ବନ୍ଧ ମାନେ କେଡ଼େ କେଡ଼େ ହେଲାନା। ତମମାନକେ ଛୋଟ ହେଇଥିଲା ଗୋଟେ ଦିନ ଦେଖେଇଥିଲି ଭିଡ଼ିଓରେ। ତ ଗାଇସ୍ ଦେଖ, ଏଡ଼େ ଏଡ଼େ ହେଲାନା ଆମର କପା, ଦେଖ କେତେ ସୁନ୍ଦର କିନା ବଡ଼ ବଡ଼ ହେଲାନା। ଦେଖ, ଏଇଟା ପୁରା ଲାଷ୍ଟ ହେନ ତ କହିଛନ୍। ଆର୍ ଇଆଡ଼େ ସେ ଲଖନୁ ସାଇଡ଼ରୁ ଷ୍ଟାର୍ଟ ହେଇକିନା ଏନ୍ତି ହେଇଛେ। ଦେଖ। ଏନ ପୁରା ମାନେ ଇଲଖନୁ ଏନ ଯେନ୍ ପଲକତା ଥିଲା ଯେ ସେଥିର୍ ଲାଗି ଗଛ୍ ମାନେ ପୁରା ମସ୍ତ ହେଇଛେ। ସିଆଡ଼େ ଟିକେ ଛୋଟ୍ ଛୋଟ୍ ହେଇଛେ ବୁନ୍ଦ୍ ମାନେ, ଟିକେ ଝାଉଁଲିଲା ଟାଇପ୍ ହେଇଛେ। ଇନନୁ ଇଲଖନୁ ଯେତେ ଜାଗା ଅଛେ ଏଇଟା ମାନେ ସବୁ ଭଲ୍ ହେଇଛେ। ଆଉ ସିଆଡ଼େ ଟିକେ ହେଲେ ବି ଟିକେ ଛୋଟ୍ ଛୋଟ୍ ହେଇଛେ ବୁନ୍ଦ୍ ମାନେ। ହଁ, ତୁମର ଛୋଟ୍ ଛୋଟ୍ ହେଇଛେ। ଟିକେ ଇବ ଫୁଲ୍ ଦଉଛି ନା? ହୁଇ, ହୁଇ। ଦେଖ, କପା ଫୁଲ୍ ଫୁଲ୍ ଦଉଛି ନା। ଏ ବଢ଼ିଆ ରେ, ତୋର ଆଁଖି ପୁରା ଫୁଲ୍ ଦେଖୁଛି। ମୁଇଁ ନା କେତେବେଲେ ହେନ ବି ଫୁଲ୍ ମାନେ ଦେଇଛେ ହେଦେ। ଫୁଲ୍ ମାନେ ହେଉଛେ ନା ହେଦେ। ୱାଓ, ପିଙ୍କ ଫୁଲ୍। ହେଦେ ସେ ଗଛେ ବି ହେଲା ନା ହେଦେ। ତ ଗାଇସ୍, ଚାଲ, ମୁଇଁ ତମମାନକେ ଆମର କୁରକୁଟ ବନ୍ ଦେଖାମି, ଚାଲ। ଫଲ୍ଲା ନା, ଫଲିଛି ନା। ତମମାନକେ ଛୋଟ୍ ଛୋଟ୍ ଥିଲା ଦେଖେଇଥିଲି ଯେ। ଦେଖ, ଏଇ ଲୋକ୍ ସେ ଆମର ଛତୁ ଫୁଟୁଥିଲା। ତମର ଗୋଡ଼କେ ମାରି ଦେସି। କେଁ କାଜେ ମାରବୁ? ତମେ ଯା, ଯା, ନି ଚାଲ ମାରବା। କେତେ ଜୋର ଧାଇଁବି ତାକେ। ଇ ମା, କେନ୍ଟା ଗୁଟେ ମାରିଦେଲି ନା। ତ ଦେଖ, ଏଇଟା ଗୋଟେ ଆମର କୁରକୁଟ ବୁନ୍। ଆରୁ ସେଟା ଗୋଟେ ଆମର ଆମ୍ବ ଛୋଟ ହେଇଛେ। ଆର୍ ଦେଖ, ଇନ ବି ଦେଖ, କୁରକୁଟ ଦେଖ, କେନ୍ତା ଝାପ୍ସା ହେଇଛେ ଦେଖ। କୁରକୁଟ ମାନେ ଫଲ୍ଲାନା। ଆର୍ ତମମାନକେ ଦେଖୁଛେଁ ରହ। ତ ଆଜି ତୁଲି ନି ଚନେ, ସେଥିର୍ଲାଗି ଦେଖା ନି ଯିବାର ବୋଲ ତ। ଦେଖ ହେଦେ, ଛୋଟ୍ ଛୋଟ୍ ହେଇଛେ ହେଦେ ଦେଖ। ଛୋଟ୍ ଛୋଟ୍ ମାନେ ହେଇଛେ ବୋଲ ତ। ଦେଖ, ଆଡ଼େ ମୁଇଁ ଦେଖେଇ ଦଉଛେଁ। ଦେଖ, ଇଆଡ଼େ ବି ଅଛେ ଆମର ଚାରି ପାଞ୍ଚଟା ଗଛ୍। ଦେଖ। ଦେଖ, ଏଇଟା ବି ଦେଖ, ଇ କପାକେ ଦେଖ, ସିଆଡ଼ର କପାକେ ଦେଖ, ଏଇଟା ଦେଖ, ନି ଆକ୍ରିଲା ନା ଭଲସେ, ପାଣି ବେଶୀ ହେଇଗଲା ଏଥର ଟିକେ, ପାଗ୍ ନାଇଁ ହେଇ କେନ୍ତା। ତ ଦେଖ, ଏଇ ଲୋକନୁ ପୁରା ଖୁବ୍ କେନ୍ତି ଗୋଟେ ହେଇଛେ, ମରି ମରି ଯାଇଛେ ମଝିରେ, ସେ ମରି ଯାଇଥିଲା ମଝିରେ, ରୁପଲେ ବି ସେଟା ବି ନି ଆକ୍ରିଲା ନା। କେଁ ସା ବାମନି? ଆର୍ ଦେଖ ଏଇଟା। ଆର୍ ଗାଇସ୍ ଦେଖ, ଏଇଟା ଆମର ଘରେ ଲୋକ ହଲ୍ଦି ଚାଷ କରଛନ୍। ଟିକେ ବାକି ଦେଖ। କଦଳୀ ପତ୍ର ବାକି ଦିଶୁଛେ ନା ଦେ। ହଲ୍ଦି, ହଲ୍ଦି। ଦେ ଦେଖ। ହଲ୍ଦି, ହଲ୍ଦି କେବେ ହେବ ବାହା ଜଲ୍ଦି, ଜଲ୍ଦି। ଦେଖ। ଦେଖ ଏଇଟା ହଲଦୀ। ହଲଦୀ ବସନ୍ତ ଚଢ଼େଇଲୋ। ହେଲେ ହଲଦୀ ମୁହିଁ ସରିଷ ଫୁଲିର ଚିଟ ଛାଡ଼ିଲୋ। ନାଇଁ, ନାଇଁ, ସିଟ ସେଣ୍ଟର ସାର୍ଟ ଲୋ, ତତେ ଭାରି ମାନଇ। ଦେଖ, କୁରୁକୁଟିଆ, କୁରୁକୁଟିଆ। ଏଇ ଦେଖ ଆମର ବରଡ଼ି ଗଛ, ବରଡ଼ି ଗଛ। କେତେ ଛୋଟ ଥିଲା, କେତେ ବଢ଼ିଗଲା ଦେଖ। ନାଇଁ, ନାଇଁ, ଇଆଡ଼େ ରାସ୍ତା ନେ କଣ୍ଟା ଛପା ହେଇଛେ। ଚାଲ ଯିବା ଏଥର ଆମେ। ଆର୍ ଏଇଟା ହେଲା ମାଖନ। ଏ ମା, ନି ମାର, ତୋର ବଡ଼େ ମା ତତେ ହୁରିବ। ୟେସ୍, ଆମର ହେ। ଆର୍ କେ ରୁପିଆନ୍ ବାଇଲକ ଆମର ଜାଗା ନାଇଁ। ଇସ୍କେ କଟେ ଏ ମଚି। ଖତରନାକ ହେଇଛି ବଲ୍। ଭଲସେ ଚଲ। ତୁଇ କେ, ତୋକେ ପିଲା ଲୋକ ଡ୍ରେସ୍ ଦିଆ ହେଲା ନାଇଁ? ହଏ। ବଏଜ୍ ମାନଟା ଦିଆ ହେଲା? ହଏ। ନାଇଁ ଦିନ ନା କି? ଟୁକି ଲୋକଟା ସରି ଯାଇଥିଲା। ହଁ? ଇଆଡ଼େ ସନ୍ ଦେଖନୁ। ଓ, ଚନ୍ଦ୍ରମୁଖ ଟିକେ ଦେଖ, ଚନ୍ଦ୍ରବଦନୀ, ଇଆଡ଼େ ଟିକେ ଦେଖ। ଓ, ବାଲ୍ ତ ପୁରା ପାଲଟି ଜି କଠୁ। ବାକି ଭଲ୍ ଦିଶୁଛେ ତୋକେ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଯଦି ତମମାନକୁ ଭଲ୍ ଲାଗିଥିଲେ ଭିଡ଼ିଓ ଗୁଟେ ଲାଇକ୍ କରବ, ଆର୍ ମୋ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ଫଟାଫଟ ସବସ୍କ୍ରାଇବ୍ କରିଦେବ, ଆର୍ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବ, କେନ୍ତି ଲାଗି କି ମୁଇଁ ଯେତେବେଲେ ବି ମୋର ନୂଆ ଭିଡ଼ିଓ ଆଇବା, ତମମାନେ ନୋଟିଫିକେସନ୍ ଫାଷ୍ଟ ପାଇପାରବ। ତ ଗାଇଜ୍, ଆଜି ଏତ୍କି ହିଁ ଥିଲା ଆଜିର ଭିଡ଼ିଓ। ତ ଦେଖ, ଆମର ଗୁଲୁ ଗୁଲୁ ଚୁଲିସ୍ନି ପଛବାଟନେ ଆସୁଛେ। ତ ଲାଇକ୍, ସେୟାର, କମେଣ୍ଟ କରିଦେବ, ସବସ୍କ୍ରାଇବ୍ କରିଦେବ। ତ ମତେ ଭିଡ଼ିଓ ଦେଖୁଛ, ସବସ୍କ୍ରାଇବ୍ ନି କରବ, ଆରୁ ମତେ ମନ ଦୁଃଖ ଲାଗୁଛି। ତ ଏବେ କହିଲି ନା, ତ ତମମାନେ ଭିଡ଼ିଓକେ ଦେଖବାର କହିଦେବ ନା। ତ ଗାଇଜ୍, ରହୁଛୁ, ତମମାନେ ବି ଭଲରେ ରୁହ, ଆମେ ବି ଭଲରେ ଥିମୁ। ତ take care and bye bye. ଦେଖା ହବା ନେକ୍ସଟ ଭ୍ଲଗ୍‌ରେ।